neanche sentirne Moka Mio. Io ho Moka Mio. Tanto non prima che oggi mai. Stanno da che la tua maia ne sono ne cu. Cosa da che tanto mi associa che ne. จันทร์ตัวอาทิตย์จรเตยะเมนานี่คือตะเกียบทองนั้นเสร็จกูเจริญในนั้นเสร็จเตยะญาณฌานในราชิเดเฉยๆพระองค์บอกว่าจะไม่ได้อย่างนั้นเสกโลชามุมลุอัตเตปิติ เสกโลชามุมลุอัตเตปิติพระเดชเดียวกันเสกโลชามุมลุอัตเตปิติปิติกระจายพอที่ปิติโกนิสิงบัวมาอดุจอยู่ไหนนะ จีเวปิโรพอบังสุยเนปังติงจูที่อภิธรรมตะแต่กุเอนดีได้เต็นอันยะได้ปิติอมโยอยู่ไอ้ปิติอูพอมมีเลยบังทีนี้ไอ้ปิติตะโชปิติเนี่ยฌานะตะแต่ปิติเลยตะโช นิสินนิสินปิติจังโยมจังนะมาดีปิติยาอ๋อดีปิติอัจฉิเสียเอาโหลดีปิติกูปาเสียเอาโหลอ่ะโหลอัจฉิเสียเอาโหลโดตะละอัจฉิเบเตียนะเปิดะญีละเลยเมอัจฉิ เส้นเยื่อเสียอาจารย์นี่ด้วยพี่တော့กัวกูนี้ได้อัจฉิ่ผิดไปตะโชสวยแซ่ดาอัจฉิ่ผิดไปแล้วแซ่ลงแซ่มันไม่ติดหรอกอัจฉิ่ไปไอ้นี่တော့อัจฉิ่เนี่ยแท้มาก้าวเนี่ยอัจฉิ่ ยาอยู่บ่รู้อัตเตะก้าวเนี่ยอัจฉิ่ไปรู้บ่รู้ตีโหลไม่อยู่ได้ดูแล้วไปตุไม่อยู่ล่ะไม่ก้าวเนี่ยอัจฉิ่ตูเล่มขันอะเยซวยเนี่ยได้ดูอัลกอฮอล์แอดดิกต์อะเยต้องทํามะกามูบียาต้องทํามะกามูปู่ตาเจอโหลไม่อยากงั้นเนี่ยลงอย่างตูก้าวเนี่ยฉิ่งโหลตูต้องทําดิราเช่น ကောင်းတယ်ဆိုတဲ့အချက်ကောင်းတဲ့အချက် positive habit ဆိုတာဘာပြောတာ English က never but well နားလည်ပြီးပါဘုံမောင်းနိုင်ချာမှာထားနိုင်ပြီးတော့32နှစ်ရှိတယ်32နှစ်ရှိပြီအသက်23နှစ်ကလေးနိုင်ချာရောက်နေတာ89နှစ်ကလေးအဲဒါကြောင့် English ကလည်းများများဖတ်တဲ့ခါကျတော့ English ကလည်းဒီသားထဲမှာထွက်လာရင်ကြွားရဲမချင်တဲ့နော်ဘုံဘာသာတစ်ခုကိုအဲ့ဘာသာကိုတခြားဘာသာအကူကြီးမပါဘဲနဲ့ပြောချင်တယ်ပြောချင်ဒါမဲ့ပြောလို့မရဘူးဘုံဘာသာစကားချက်မျိုးပြောတတ်တယ်ဟိုထိုင်းဒီပြောတဲ့အပြောရဆိုရင်တော့ငူးငူးပါပါဆိုတယ် ငုံငုံပါပါဆိုတာမွေလဲမကြဘူးငါလည်းမကြဘူးဘုမောပြောတာကဟာတပိုင်းငါတပိုင်းအဲ့ဒါကိုယူရရလို့ငုံငုံပါပါတို့ကမေးတယ်ရှင်များထိုင်းလို့တရားဟောနေတာထိုင်းထိုင်းစားရေးတက်သလားဖတ်တက်သလားဆိုဘုမောငုံငုံပါပါဆိုလိုက်တယ်ဟ
ราโอ้พาเล่นหกงาเล่นหกก็อังกฤษครับช่วงในที่ได้เลยไม่เข็มภาษาที่ได้ฉันจะครับช่วงในที่ได้เลยพี่แค่เลยนั่นนี่เราครับทีนี้มันเรียนอยู่ผมมองที่อาหอเป็นเลยที่ขาดเรียนท่าทีเดียวผมมองเลยบมาสกับโจระเวไลท์ฮะฮะเต็มท่าจังโอ้ที่จ้าได้มาอังกฤษสาสกับอังกฤษสากับพัดฮะอาญาสุขินี่รองตู้กูเท่าที่အဲ့တော့အကျင့်ကောင်းမွန်တဲ့အကျင့်ဘယ်လိုလုပ်ဘယ်လိုသိအောင်သိနိုင်အောင်ရသော်ဘုရားကမက္ကံ၈ပါးကိုတမ္မာဒိဋ္ဌိတမ္မာသင်္ကပ္ပတမ္မာဆိုတာမှန်ငန်တာကောင်းတယ်လို့ဆိုနိုင်တယ်မှန်ငန်တယ်လို့ဆိုနိုင်တယ်မင်္ဂလာဆိုတဲ့ဟာကိုမြတ်စွာဘုရားကသစ္စာလေးပါးနဲ့ဘယ်လို define လုပ်တော့ဘယ်လိုအတိတ်ဘက်ဖြစ်ဆိုလို့မက္ကံ၈ပါးကဒုက္ခလမ်းဒီလမ်းကကောင်းလားမကောင်းလားဆိုသူဘယ်သွားနေတယ်ဆိုတာအဲ့ဒါကိုကြည့်ပြီးတော့သိရမယ်ဘယ်သွားနေတာဆိုဒုက္ခနိရောဓတဲ့ဘယ်သွားနေတာတော့ဒုက္ခဆိုတာကပြဿနာနိရောဓဆိုတာကငြိမ်းနေပြဿနာငြိမ်းအောင်လုပ်ပြဿနာငြိမ်းအောင်လုပ်နိုင်တဲ့အကျင့်ဆိုရင်အကျင့်ကောင်းပြဿနာများအောင်လုပ်တဲ့အကျင့်ဆိုရင်အကျင့်ဆိုအကောင်းတဲ့အကျင့်ကိုကောင်းတဲ့ဟာပြောနေတာတော့မကောင်းတဲ့စကားပြောနေတော့မတစ်ခါခါဟုတ်မိဘတွေပြောတယ်လေဒါမိတွေပဲပြောတယ်ကောင်းတာတွေပဲပြောတယ်ဒါပေမဲ့ကိုပြောတဲ့ဟာကအရာမရောက်ဘူးကလေးတွေရဲ့နှလုံးသားထဲကမရောက်ဘူးခေါင်းထဲမရောက်ဘူးဘာဖြစ်လို့တုံးဆိုတော့မှန်ပေမဲ့သစ္စာဝါဒီဖြစ်ပေမဲ့ကာလဝါဒီအချိန်မမှန်ဘူးဘူတာဝါဒီတကယ်ဖြစ်ဖြစ်နေတဲ့အဖြစ်သက်တွေနဲ့စီလျော်မှုမရှိသေးဘူးဒါတွေကတမ္မာဝါစာထဲမှာပါတဲ့အချက်လက်တွေပေါ့မင်္ဂနဲ့စကားထဲမှာပါတဲ့အချက်တွေအဲ့တော့ကောင်းတဲ့အကျင့်မွေးထားပါဒါဖြင့်ကိုယ်ရဲ့အကျင့်ကိုကောင်းနဲ့မကောင်းဘူးလွယ်လွယ်ကူကူပြန်ပြီးတော့ဆန်းစစ်နိုင်တာကတော့အခုငါတွေးနေတဲ့အတွေးကောင်းတဲ့အကျင့်လားမကောင်းတဲ့အကျင့်လားဆိုတော့ကိုယ်ကိုပြန်ဆန်းစစ်ကြည့်။ငါစိတ်ညစ်နေလား?ဒါတွေးလို့စိတ်ညစ်နေလား?ဒီဟာတွေးလိုက်လို့သူများကလည်းစိတ်ညစ်အောင်ငါလုပ်နေသလား?အဲ့ဒါဆိုရင်အဲ့ဒီအတွေးကိုတခြားရှုထောင်နဲ့ပြန်ကြည့်လိုက်။ရှုထောင်ပြောင်းလား?ရှုထောင်ပြောင်း။ရှုထောင်ပြောင်းပြီးတော့ကြည့်ရင်ပြဿနာငြိမ်းသွားတာလည်းရှိတယ်။ဒီပြဿနာဒီပြဿနာပဲဖက်ပြေးလို့မရ။ဒါပေမဲ့ရှူတောင်ပြောင်းပြီးတော့ကြီးလိုက်တယ်။အဲ့ဒီပြဿနာဖြစ်နေတယ်။ဒါမှမဟုတ်ဒီပြဿနာဒီပြဿနာပဲဒါမှမဟုတ်ဒီပြဿနာကိုဂရင်ွယ်ဖို့အတွက်ကိုယ်မှပို့ပြီးတော့အကြီးသေး capacity ပို့ပြီးတော့မြင့်မောင်းသွားတာဖြစ်နေတယ်။ထားမလေးကြောင်းလိုက်တာ။ထောင်းပြောင်းပြီးတော့ရိုက်တယ်ဆိုရင်ကင်မရာလေးကိုထောင်းပြောင်းပြီးတော့ရိုက်တယ်ဆိုရင်တချို့နေရာမှာပို့ပြီးတော့ထင်ရှားတယ်။အဲ့ဒါမျိုးပြီ။ဥပမာလူတယောက်ကကိုယ်ကိုလာပြီးတော့နေနေဆုံးတော့ကိုယ်စီရတော့ဘာမှပါမသွားသေးဘူးကိုယ်လာပြီးတော့နေနေ information မဟုတ်တဲ့ information လာပြီးတော့ပေးတယ်အဲ့ဒါကတော့ဥပဒေရဆိုရင်တော့ဒါဥပဒေချိုးဖောက်တာ
လက်မှတ်ထိုးတဲ့ခါမှာလေအထက်ဘာအကြောင်းအရာတွေမင်္ဂလာတဲ့အကြောင်းအာဝန်ခံပါတယ်ခရီးပြုပါတယ်ဆိုအောက်မှာကိုယ့်ရဲ့အထုပတိကိုတော့ဘုရားလူကြီးရတယ်စီ I hereby certify that the information aboveIs true and correct, so we don't limit to. Time it. Mahoma mana, ko la jore kama. Ko siya, bama, bama dwa dira hama. Yonji mu neva. Yonji mu neva ni makawu. Adi lu na tui dain tui dain. Ko se tema.မတွေ့ချင်ဘူး disgusting ဖြစ်တယ်ဆိုတော့ပေါ့ဒီယုံစရာကောင်းတယ်ပေါ့ကိုကလူတရားကိုသွားပြီးတော့သူ့ကိုတွေ့တိုင်းသူ့အကြောင်းတွေ့တိုင်းစိတ်ထဲမှာယုံစရာကောင်းတယ်ဆိုတာဘသူကဒုက္ခဖြစ်နေတာကိုကဒုက္ခဖြစ်နေတာစိတ်ထဲမှာယုံစရာဖြစ်နေတဲ့ပုဂ္ဂိုလ်အဲ့ဒီချိန်မှာအဲ့ဒီပုဂ္ဂိုလ်စိတ်ကျော်ရှင်မှုရှိလားမရှိဘူးဒါချင်းဒီပုဂ္ဂိုလ်ကလူလိမ်မဟုတ်ဘူးလို့ယူဆရမလားအဲ့လိုလည်းမဟုတ်ဘူးလေလူလိမ်လိမ်တဲ့ပုဂ္ဂိုလ်ကလူလိမ်မဟုတ်ဘူးလို့သွားပြီးတော့ပြောတာအမှန်တရားလိလိရှုရရောက်တဲ့ခါကျတော့ဒါခလည်းပဲဒုက္ခနိရောဓပြဿနာငြိမ်းအောင်မလုပ်နိုင်ပါဘူးဒါချင်းကိုယ်လာပြီးတော့လိမ်တဲ့ပုဂ္ဂိုလ်မကောင်း information နဲ့ပေးတဲ့ပုဂ္ဂိုလ်ဟိုဆွားဒီဆွားဆွားတယ်သူကဘယ်လိုလဲဘုဖဲ့အိမ်ကပဲသွားมาတယ်ဟုတ်ဘသူကတော့ဖြင့်ဘသူနဲ့မင်္ဂလာဆောင်มาတယ်အဲ့ဒါမချင်ညာသူငါအရင်တိထားလို့အတွင်းတရင်တိထားလို့နှဲ့ကိုကြိုးပြောထားတယ်ဘသူမှသွားမပြောနဲ့ငါကိုယ်တိုင်သွားပြောမယ်မကြောက်နောက်ကထမိုင်းတယ်နည်းနည်းတက်တက်မရှိဘူးလားအဲ့ဒီတော့အတင်းပြောတယ်ဆိုတာကအကောင်းကိုကြည့်ပြီးတော့ပြောတာမဟုတ်ဘူးလူတယောက်ရဲ့ချွင်းချက်ကိုအများစုကြည့်ပြီးတော့ပြောတာပဲအများစုကအဲ့ဒီတော့အဲ့ဒီလိုလိုက်ပြောနေဖို့ကိုကအတင်းပြောခံရတယ်ဆိုရင်ကိုအတင်းပြောတဲ့လူကိုကိုဘယ်လိုသဘောထားမှာလဲအဲ့ဒီလူနဲ့တွေ့တိုင်းဒီလူကတော့ငါအတင်းပြောတယ်ငါကွယ်ရမှာအတင်းတုတ်တယ်ဆိုပြီးတော့သူ့ကိုလက်စားချေပြီးသူ့ကိုတခြားကိုလက်စားချေလိုက်ရင်ကိုကလည်းပဲအတင်းပြောတဲ့လူဖြစ်သွားတယ်သူ့လူပဲဖြစ်သွားတယ်သူ့လူပဲဖြစ်သွားတယ်ဘာမှမထူးတော့အကောဒိနာဇိနေကောတယ်ဘုမောပုံမှန်ဆိုပါဠိတိတ်မရွတ်ပါဘူးမြန်မာလိုပဲယူခြင်းတယ်အတင်းပြောတဲ့လူကိုအတင်းမပြောခြင်းအဖြစ်အနံ့ယူပါကိုယ်ပေါ်မှာစိတ်မကောင်းမထားတဲ့လူကိုသူ့ပေါ်မှာစိတ်ကောင်းထားခြင်းအဖြစ်အနံ့ယူပါဒါဗုဒ္ဓမြတ်စွာဘုရားဓမ္မပဒပါဠိတော်ထဲမှာမင်းကြတော့ဘာဆိုလို့ရတော့ရှူတောင်ပြောင်းလိုက်ပါအဲ့အတင်းပြောခြင်းအတင်းမပြောရရင်မနေနိုင်နဲ့လို့သူစိတ်ထဲမှာကိုယ်ပူလောင်နေတာငင်းချမ်းမှုကိုဘယ်ပုံဘယ်နည်းနဲ့ရှားမယ်တွေးအောင်ရှားမယ်ဆိုတော့သူ့မှာအသိဉာဏ်မရှိဘူး He is suffering she is suffering သူ့မှာစိတ်ဒုက္ခရောက်နေဒီလိုမြင်လိုက်ကိုယ်ကိုအတင်းတုတ်တယ်ဆိုတဲ့ရှုထောင့်ထက်ဩသူများကိုအတင်းပြောတဲ့ဒီပုဂ္ဂိုလ်သူစိတ်ထဲမှာဒုက္ခဖြစ်နေတယ်အဲ့လိုမြင်ပေးလိုက်ရှုထောင့်လေးကြောင်းလိုက်ရှုထောင့်လေးကြောင်းတဲ့ခါကျတော့သူကသူစိတ်ထဲမှာပူလောင်ပြီးတော့ဒုက္ခတွေဖြစ်နေပြီးတော့သူများအကြောင်းသွားပြောတာအတင်းနဲ့လိုက်ပြောတာဘုသူကြောင့်ဖြစ်ကိုကြောင့်ဖြစ်ဖြစ်အဲ့ဒီပုဂ္ဂိုလ်ကိုကရုဏာတော်ဖြစ်နိုင်တယ်
อาภิโรกรุณาขึ้นไหนลงสรไอ้นี่พวกดุขายาวนี่แหละสรพวกนี้ลูกเนี่ยพระพญาตโลกะลงมหากรุณาขึ้นออกหมดเลยมหาการุณิโกนาโททิฏฐะตัมปังอานินะมหากรุณาขึ้นได้สรลูกได้ลูกได้ดุขาขึ้นเนี่ยเราเห็นลูกกูพอมองดิหาเตียงห้องเนี่ยโอ้ท่านนั่งคุยอะไรพงศ์เดียวแล้วเจ้าอาทิตย์มีจริงจริงแล้วพอดูเขาจีบีเราก็ครุ่นนับเช่ก็ครุ่นนับเช่นนี้ครุ่นนับเช่นนี้เช่นมาท้อท้ามือเช่นเส้นมันยิบว่าก็ครุ่นนับมือเช่นท้อท้ามือเช่นเส้นยิบเตียงนั้นเบ็ดอะไรแบบที่มาเตียงไทยนี่แหละจ่ายสาวไทยสาวนี่แหละทองเงาหน้าปะเงาได้ขนาดว่าที่มาเงาในจ่ายอะไรลีแต่ที่มีอยู่จิ้วมีอะไรกรุณาจะจริงจังตาเจ้าชูดาวมังงานในชูดาวในจีบีดอกมังงานในชูดาวในจีบีดอกกรุณาท่านเองรู้ว่ามังงานในชูดาวในบีดอกจะต้องเอาจีดาวเจตนาทุกข์มันงั้นเองมีอย่างเราตั้งมาที่ที่คน right understanding ผมว่าเราดูการค่ะ right attitude สูบิโดพัฒนาจันมันงั้นเองตัวบทนี้ชีวิตเรามันมันเองตัวบทนี้มันมันเองแค่ปีที่เจ้าอันนี้เจ้าเจ้าเสียโลชามุมาเร่ปีติเสียโลชามุกะอัตเตอัตเตติเนี่ยตุยเดคำจิสิอัตเตติยาเนคำเสียโลชามุพิตาแต่ไงเนี่ยอัตเตติยาเนคำเสียโลชามุพิตาแต่ไงเนี่ยอัตเตติเนี่ยตุยค่ะเองยาวอะไรคำคือจิสุไลท่าจิสุไลเน้นเนี่ยเซ็งฟงขอเรามาเอ็งงามอาเดือดดีมากขออะไรไม่รู้อัพเดทจ้าเนาะ exciting สุดเลยเซ็งโลชามุสเน็ตดีกูสิลูดียังเซ็งโลชามะแต่จังส่วนนี้ไม่ขาดเลยเซ็งโลชาราพี่อมนี่เนี่ยแต่จังพี่เลยพี่อยู่ลิงไงเจ้าเสร็จแล้วชามไม่ชี้ได้ขนาดหรอกนิดเดียวนั่นมันไม่มีหรอกแต่คิดยังนั่งมันยังว่าเสร็จขันสามนี่เนี่ยมันนี่นี่ดิทั้งเสียงนั้นก็ดวงอาภาโยเลยสุดเลยไอ้ที่ในที่อิมโมชันนี่แทงว่านุ่นนี่นี่ไอ้ที่ที่อันนี้มันเท่าไหร่ดิมาทวนนั่นก็ได้ขนาดหรอได้เกี่ยวกับเจ้าของเราเป็นนักท่องนักศึกษาอย่างนั้นอัตวิการหรอเสียเสียไปสิจีได้มาเป็นพ่อมรุได้เกี่ยวกับกูลาละได้เกี่ยวกับกูลาละเซนเดตาพี่รอดนักเซนพี่รอดตรงเซนอัตเจียนทวีได้ทวีได้พี่ที่พี่เอามาจีได้วิธีเพียงไม่จีดันมุติดาเพียงไม่จีดันที่โลเบอัตเตียอัตเตียเจจุมเป็นเจดาโออัตเตกาโกโกนาวิโรอุตสุไอร์อัตเตกาโกโกนาวิโรมอุตสุในอ๋องส่วนใหญ่นับแต่ตียาเมหากาเสลโลชามุเนปีจีเนไม่ดูดูสุดาเสลโลชามุกะตะคาตะคาโลบานเนเลปัตเตเตลูจินาวยาเนคำระคาเรเสเทมาโลชาวาเนลิตะคาตะคาจารอโลบานเนรอเอียนมาปัตเตบ่าวมีชีวิลุรอมหงทาบิเมอัตติอัตติพิเตเนี่ยอันเตยเอาดาโรลูอุตินเนี่ยที่อาดาโร
ဒီစီအသိရတာတော့အဲ့ဒါမျိုးဥပမာကျောင်းသားကျောင်းသူလေးတွေရှစ်တန်းအောင်နေဆိုပါတော့ရှစ်တန်းအောင်နေဆိုအောင်စင်းအောင်တဲ့နေ့ဒီခါနဲ့ခုံအောင်နေတာအရင်ကပြောအောင်နေလူတွေတလားတော့ကြာတဲ့ခါကျတော့လေးပတ်ပဲနော်တလားတလားတော့ကြာတဲ့ခါကျတော့တချို့လူတွေအဲ့ဒီရှစ်တန်းအောင်လဲမှပြန်ပြတာစိတ်လုံရှားမှုကတဝက်မကြတဝက်မကပြောတော့ဆယ်တန်းရောက်သွားတဲ့ပုဂ္ဂိုလ်တွေကုတန်းနဲ့ဆယ်တန်းရောက်တဲ့ပုဂ္ဂိုလ်တွေသူတို့ရဲ့ရှစ်တန်းလက်မှတ်ကိုတွားပြီးတော့ပြကြည့်စိတ်လှုပ်ရှားမှုလုံးဝမရှိတော့စိတ်လှုပ်ရှားမှုမရှိတဲ့ခါကျတော့အဲ့ဒီရှင်းတဲ့အွန်လိုင်းမှာပြန်ကြည့်ပြီးတော့တို့ကပီတိဖြစ်လာဆိုပီတိမဖြစ်ဘူးဘာဖြစ်လို့တော့ဆိုတော့ငိုကြရပေါ့ပီတိမဖြစ်ခဲ့တာငိုကြရစိတ်လှုပ်ရှားမှုတခုတည်းပဲတို့ကဖြစ်ခဲ့တာစိတ်လှုပ်ရှားမှုကိုပီတိထင်ခဲ့တာစိတ်လှုပ်ရှားမှုပီတိထင်လူတွေဟုတ်လူငယ်လေးတော့တိတ်မပါဘူးလူငယ်လေးတွေတမီးစားစားဖြစ်တဲ့အချိန်သူတို့စိတ်ကြီးအရန်လှုပ်ရှားကြတယ်အရန်လှုပ်ရှားကြတယောက်အလိုကိုတယောက်လိုက်ကြတာမျက်နှာနဲ့နဲ့လေးပြက်သွားတယ်ဆိုရင်တော့တခါတည်းကပိုင်းပြက်တော့မယ်ဒါပေမဲ့ကြာလာတဲ့ခါကျတော့ဥပမာအိမ်အောင်ကြာသွားတယ်နှစ်နှစ်ကြာတယ်သုံးနှစ်ကြာတယ်အပြင်သွားတယ်ဘယ်ချင်းအိမ်ပြန်ရမလို့ဖုန်းဆက်လိုက်ခေါ်တယ်ဘယ်ချင်းအိမ်ပြန်ရမလို့အိမ်ထမင်းပြန်စားမလို့ပြန်ခေါ်တယ်ဘာဖြစ်လို့တော့ဆိုတော့အသိမဟုတ်တဲ့ခါကျတော့စိတ်လှုပ်ရှားမှုကနေပါဘဝကိုစိတ်လှုပ်ရှားမှုနဲ့နေတယ်ဆိုရင်ဈေးကြီးတယ်ပြည်တယ်နေ့တိုင်းနေ့တိုင်းဥပ္ပစာတိလဲတာဈေးမကြီးဘူးလားအဲ့ဒီထက်ပို့ပြီးတော့ဈေးကြီးတာတော့ကားပဲနော်ကားကားကိုအစ်စ်အစ်စ်လေးလဲလဲပြီးတော့စီးကျင်တယ်ဆိုရင်ဒါလည်းဈေးကြီးအဲ့ဒီထက်ပို့ပြီးတော့ဈေးကြီးတာတော့အိမ်ထောင်ကြီးပေါ့အကုန်ပေါင်းသွားမယ်ကုန်ပေါင်းသွားအဲ့ဒါကြောင့်စိတ်လှုပ်ရှားမှုနောက်ကိုမလိုက်ရနဲ့စိတ်လှုပ်ရှားမှုမပါလဲပီတိဆိုတာရှိအဲ့ဒါကတော့ကိုယ်မှာပြည့်စုံကိုယ်လက်ထက်မှာရှိတဲ့အရာတွေကိုမကြမ်းကြပြန်ပြီးတော့တွေးတာစိတ်လှုပ်ရှားမှုကကိုယ်လက်ထက်မှာမရှိသေးတဲ့အရာကြောင်လာတော့စိတ်ချတဲ့အချိန်မှကျတော့သူ့အကြောင်းတိတ်ပြီးတော့မတွေးတော့အဲ့ဒီလိုအချင်းရှိတယ်ပျော်ရွှင်မှုနဲ့ပတ်သက်ပြီးတော့နော်ဒီတရားကိုဘုမောကအင်္ဂလိပ်လိုကြိုးစားပြီးတော့ခေါ်ပြီးပြီမှကခူကားလာဟန်ဂေရီမှာလဲသွားဟောဘူးတယ်စပိန်နိုင်ငံမှာလဲသွားဟောဘူးတယ်အဲ့ဒါပါတော့ဆိုတော့လူတွေပြောနေကြဟိုရက်ွက်တရားစကားလေးအမ်ဂျာလေးဟောင်းလေးဟောင်းလေးကောင်းလေးမဟုတ်ဘူးပါတော့တကယ်မှတ်မိလားဂျာလေးဟောင်းလေးဟောင်းလေးကောင်းလေးကောင်းတဲ့တိတ်လေ။ကောင်းလေ။ဟောင်းလေကောင်းလေကောင်းလေတိတ်လေ။ဒီထဲမှာ psychology အများကြီးပါတယ်။စိတ်ပိုင်းကောင်းလေမဖြစ်နိုင်ဘူး။ဂျာလေဟောင်းလေ
ူစင်လေးကလေးလှူထားတဲ့ငန်းဆရာတော်ဖြစ်တည်ဒီအဲ့တင်ငန်းလေးဟိုသုံးတယ်တဲ့ယုံလို့မရတဲ့အချိန်မှာရေချိုးဖြစ်ဖြစ်ဆုံးတယ်နေထိုင်လည်းပဲကောင်းမှမရတော့ထိုင်မဲ့တခြားနေထိုင်ခင်းပြီးတော့အဲ့ရောက်အပေါ်မှာဟုတ်ကြားလေဟောင်းနေဒါမဲ့ဟောင်းနေကောင်းနေဆိုတော့မေရော်ကြီးရဲ့မြေမေရော်ကြီးကြိုးစားပြီးတော့လှူထားတာမေရော်ရဲ့မေဆိုရင်မှုနော်အဲ့ဒါတွေကိုကြည့်ပြီးတော့ဒီသင်္ကန်းအဟောင်းတွေကအရန်ကိုတန်ဖို့ရှိတယ်အဲ့ကြောင့်ဟောင်းနေကောင်းနေကောင်းလေကောင်းလေစိတ်ထဲမှာပီတိရှိတယ်အဲ့ဒီပီတိရမရှိဘူးဆိုရင်နည်းနည်းဟောင်းသားတာနဲ့ဖြစ်လိုက်အစ်စ်ပဲယူဖို့တော့ကြာလေဟောင်းလေဟောင်းလေကောင်းလေအဲ့ဒီလိုပီတိဖြစ်လို့သူကောင်းတယ်ဆိုရင်အဲ့ဒီဟာကဆိုအမြဲတမ်းအစ်စ်ပဲတဲ့ဘလို့တစ်တာတော့ရောက်ခါရောက်လာခါစမလို့အစ်စ်မဟုတ်ဘူး။ဘာကြောင့်သိတာတော့ဆို sentimental value လို့ခေါ်တယ်အင်္ဂလိပ်စကားစိတ်ပိုင်းဆိုင်ရာတန်ဖိုးရှိလို့ဒီစိတ်ပိုင်းဆိုင်ရာတန်ဖိုးကိုပီတိလို့ခေါ်ပီတိစိတ်ပိုင်းဆိုင်ရာကပို့ပြီးတော့ဒီကြောရှင်မှုမှာအရေးပါတယ်ဆိုတော့ဒီစာအုပ်လေးထဲကနည်းနည်းဖတ်ပြမယ်ဒီစာအုပ်က happiness တဲ့ဒီမှာတွေ့ရ happiness ပြင်သစ်နိုင်ငံသားဘုန်းကြီးတစ်ပါးရေးထားတာ biology နဲ့ secular biology နဲ့ PhD ရဒီဘုန်းကြီးတရားထိုင်လာတာနေပေါင်း30ကျော်40လောက်ရှိစာမျက်နှာ190ပုံဖတ်ပြမယ် Three main conclusions emerge from such work Happiness အကြောင်းကြောရှင်မှုအကြောင်းပီတိအကြောင်းကြောကြတယ်သုရိနာတွေလောက်ကြတယ်အဲ့ဒီအထက်နေပြီးတော့ပေါ်လာတဲ့ကောက်ချက်၃ခုရှိတယ်နံပါတ်၁ကတော့ firstOur condition and other general factors such as wealth, education, social status, hobbies, age, ethnicity, and so on have circumstantial influence but account altogether for no more than 10 to 15% of the variable satisfaction quotient.Our conditions are like that.အပြင်ကအကြောင်းရတယ်တချို့ကအိမ်ပိုကြီးတယ်တချို့ကအိမ်သေးတယ်တချို့လူတွေအိမ်ကလမ်းနဲ့ကပ်နေတော့ပုံပေါ်တယ်တချို့ကျတော့ဟိုနည်းနည်းတောင်ကုန်းပေါ်မှာလေပို့ပြီးတော့ကောင်းတယ်တချို့ကျတော့ရေခက်တယ်တချို့ရေပို့ပြီးတော့ကောင်းတယ်အဲ့ဒီလိုအပြင်ကအနေထားတွေပေါ့အိမ်နေရစားဒီဒီစားဝတ်နေရေးဈာမရေးဆိုတဲ့အပြင်ကဖြစ်စားစရာတချို့ကပိုက်ဆံရှိတယ်တချို့ကျတော့ပိုက်ဆံသေးမရှိဘူးကျွေးကြတာစားရတယ်ဘုဒ္ဓဖြစ်အောင်ကြောလိုက်ဟိုအင်တာနက်ပေါ်မှာဖုန်းလို့သုံးပါရထပ်ဖို့တက်လာလို့လေအပမောက္ခချုပ်စရာတော့ထောက်တာရှင်နန္ဒမလားဘိဝန္ဒအကောင်မှာဗန္ဒိတဆရာတော်ကြီးနဲ့နောက်ပြီးတော့နောက်တစ်ခါကမန္လေးသူဘာမောခန့်ချုပ်ဆရာတော်မိရာဆရာတော်လည်းခေါ်တယ်ဒေါက်တာဗန္ဒိတဝရပြုတာနဲ့ဘုန်းနဲ့သတိလင်္ကာမှာရိုက်ထားတဲ့ဓာတ်ပုံဘုန်းတို့သတိလင်္ကာရောက်ခါစားဘုန်းတို့သတိလင်္ကာရောက်ခါစားတော့ဆိုရင်အမ်မနက်ဆုံးကို
ตังค์คุณบ้านสิได้เลยไอ้นี่นับป่าวเองบ่คุณบ้านสิพ่อหมอรออาตันเสชาวเนี่ยผู้เจ้าเนี่ยเลยตังค์คุณบ้านสิได้มันแน่ส่งกูพ่อหนูกูได้เลยอ่ะถ้าไม่เมียๆซะจะเช็ดเสียไม่อยู่ข้าวซวยชอบต้มทุกข้าวซวยชอบกูตะคาเลยโหอ่ะโหชุจิตตะต้มเนี่ยบ่ต้มทุกข์กูพ่อจีคุณบ้านที่มันแน่ซะพ่ออะคูจารอเอาพระมหาคัจจาโรโซบิโรโหโหท่านနိုင်ငံလုံးอ่ะอโจเจซุခံစားတာပေါ့ဆရာတော်ရဲ့อติญญาณนี่ทีละตมานี่ปัญญานี่နောက်มันนี่ส่วนเนี่ยเว้ยไอ้ลูกเว้ยตะชาสารุเลยရှိดีนะไอ้แท้มาใจกระโดดဆရာတော်โมกข์ยึดตาแล้วถ้าแล้วป่าเลยไอ้ตะบาก็พ้มๆเลยป่าอะคูออสเวิร์ดဆရာတော်ဆိုတာโหซုံးเฮงเนี่ยတချို့နေရာမှာဆိုစပွဲပေါ်စပွဲတော့မဆန့်ဒါနဲ့ဂရိလင်ညာမှာဘုံတို့ခုနှစ်ပါးကခောက်ဆွဲချောက်သုံးထုတ်ပြုတ်ပြီးတော့လေအဲ့ခုနှစ်ပါးစာတထုတ်ကနှစ်ပါးတော့မကဘူးဟုတ်တယ်မလားသုံးထုတ်ကခုနှစ်ပါးဆိုတော့အဲ့ဒီပုံစံမျိုးနဲ့ဘုံဘုံတို့ကနေခဲ့တာလေဒါနဲ့ဘုံဘုံတို့စိတ်မကြည့်ဘူးအပြင်ကအပြင်ကပစ္စည်းပြည်စုံနဲ့ချိုးတယ်လေဆိုတာသူကသူရိနာဒီသူရိနာအရာဆိုရင်ကျော်ရှင်မှုရဲ့ဆက်900ခန့်လုံးပဲกว่าနေတယ်အဲ့ဒါကြောင့်ဖောဖောတိတိစားရတဲ့ပထေးနဲ့ခေါဆွဲချောက်မမသုံးထုတ်ကိုဖုံးရတဲ့ဘုံကြီးခုနှစ်ပါးနဲ့ကအလွန်ဆုံးမှကျော်ရှင်မှုကဆက်900ခန့်လုံးပဲกว่าနေတယ်ဆက်900ခန့်လုံး Now, number 1, second, we seem to have a genetic predisposition to being happy or unhappy. About 25% of our potential for happiness appears to be determined by gene. Now, that the same way I can tell you all, karma be that's a gene book. We are. We are. I am a balance.အယံကိုညီးတက်တဲ့သူများတဲ့သူများတော့မပြောမှာတော့ဟိုတိကျလောက်နေပါရှိကြိုးကြိုးနေတက်တဲ့မိဘဇေယျနဲ့မွေးဖွားလာတဲ့ကလေးဒီကလေးလောဒန်ထံကိုပို့ပြီးတော့ခံနိုင်ဖို့ရရှိဒါတော့ဂျင်းနဲ့မှပေါ်လာတိဘက်ဆရာတော်နှစ်ပါးဖုံးဖုံးကြောင်းမှာနလနလချက်တူလာနေတယ်။အော်ဆိုအင်္ဂလန်နိုင်ငံအော်ဆိုကြောင်းသူတို့နဲ့ပြောတိုက်ထိုးတဲ့ပုံစံမျိုးတကုတ်လုံးလေဘုရားခါရောက်ခွေးလို့ဆိုရင်ပြီးပါတယ်။တကုတ်လုံးရှ िख ိုးတာဘုံတို့ထေရဝါဒရှ िख ိုးတဲ့ဟာမျိုးဆိုရင်ဒါသူတို့ကလူပြင်းနေရှ िख ိုးတယ်ပေါ့။လူပြင်းနေသူတို့ကြတော့တကုတ်လုံးအဲ့ဒါလက်ထဥစဉ်လေးကတနေ့ကိုအကြိမ်သုံးညအဲ့လိုတိုက်ထိုးပြီးတော့မြတ်စွာဘုရားရှိခိုးတယ်။ဘုံဘုရုလည်းအဲသူတင်ပေးလို့စမ်းကြည့်တဲ့၅ကြိမ်လောက်ဆိုသိပ်မထားနိုင်တော့ဆယ်ကြိမ်မပြောနဲ့၅ကြိမ်လောက်ဆိုသိပ်မထားတော့ကြာဟိုပခုံးကနာလိုက်တော့ကြောကနာလိုက်ရောင်စစ်ကနာလိုက်ဟိုညာလိုက်သူတို့ကအကြိမ်သုံးညရှင်ပြားဘယ်လိုလုပ်တာတော့နဲ့မသိဘူးတဲ့သူတို့ကโอชูชูပြီးတော့ပြောတာတော့ဂျပန်မှာတော့ပြောတာတခုတော့ရှိတယ်တဲ့ဂျပန်တခါရေးကဂျမိုင်စစ်ပေးပူကြီးတယ်တောင်းတောင်းညံ့နေတဲ့ခါကျတော့တော်တိုင်းအဆုတ်သိမကောင်းလို့ဆိုအသက်ရှူလို့မရမှာဆိုလို့သွားလို့မရဒီဘက်ကမရသေးဘူးယထာနဲ့တက်သွားတော့ရှိသေးတယ်ဒါကြောင့်ဆိုရင်အောက်ဆီဂျင်နဲ့ပြတ်သူတို့ကြတော့အဲ့ဒီတောင်းအတက်ဆင်းကြည့်လို့တက်လက်ဆင်းလက်ဆိုတော့ generation တစ်ခုမှရေပဲအဆုတ်တွေပူအားကောင်းလာနောက်ဆိုပူအားကောင်းလာအခုဆိုရင်သူတို့အဆုတ်ကသူများအများကြီးတော့ออกซิเจนไปดาโกค้านเลยป่ะอะไรเนี่ยတော့
အဲ့တော့ကျင်းအရာစဉ်အဲ့ဒါမျိုးတွေပါတာပေါ့နော်။နောက်ဟိုသတိထားမိလားအာဖရိကတိုက်သားတွေလေလူမဲတွေသူတို့ကဒါပါခေါ်ရင်ကြောပါတော့မေးစိပေါ့နော်။မေးစိပို့ပြီးတော့ကြီးတယ်။ကြီးတဲ့ခါကျတော့သွားတွေပါထတ်တာတွေမရှိဘူး။သွား36ချောင်းကသူကအန်ကိုက်တယ်။ဘုန်းတော်ကျတော့မေးစိရဲ့သေးတဲ့ခါကျတော့မေးစိဘာခေါ်လို့လဲမေယုမေယုကျော်မေယုဒီမေယုကသေးတဲ့ခါကျတော့သွားတွေကသူနေရာမလောက်ဘူးတချို့ကတွေထပ်နေတယ်တချို့ကတွေအပြင်ရောက်နေတယ်တချို့ကတွေနေရာက25ခန်းတော့ပဲရအဲ့ဒါမျိုးတွေဖြစ်တယ်ဒါတွေကဉာဏ်နဲ့ပါလာတယ်ပေါ့နော်ဟိုစိတ်ဝင်စားစားအောင်ဘာလို့ဒီလိလာတဲ့အကြောင်းသူအကြောင်းသားမိပဥပမာအမေကဒီနိုင်ငံတော့ရှားပါတယ်ဘုံတို့နိုင်ငံရှားနိုင်ငံရှားမှဆိုရင်အမေကဆေးတောက်တာပဲဘိန်းရှူတာမျိုးတွေဆေးချောက်ရှူတာမျိုးတွေဆေးချောက်ဆွဲဒါဂျင်းနဲ့မှဟိုတခါတည်းပေါင်းသွားတယ်ဂျင်းဆိုတာကဟိုကနော်ဟိုဒီဗီဇကိုပြောနော်ညာသူသူ deciding factor ညာမို့အဲ၃ပါတော့ကံက25ခိုင်လုံးရဲ့25ခိုင်ဆို40ခိုင်ကျန်တဲ့60ခိုင်လုံးကြတော့ we can exert considerable influence on our experience of happiness and unhappiness through the way we live and think how we perceive life even and how we react to them ကျန်တဲ့ဟာတော့ဖြစ်ပေါ်လာတဲ့အနေအထားပေါ်အခြေအနေပေါ်အဲ့တော့ကိုကဘလို့ကြည့်တယ်ဆိုရယ်ကိုရဲ့အမြင်ပေါ့ကိုကဘလို့နေထိုင်တယ်ဆိုရယ်ကိုရဲ့အနေထိုင်ပေါ့ how we perceive them အဲ့တော့ဘယ်ရှုထောင့်နဲ့ကြည့်တယ်ဆိုရယ်အပေါ်အဲ့ပေါ်မှာမူတည်တယ်ခဏနဲ့တော့ဘုံပြောခဲ့ပြီလူတယောက်ကကိုကိုလာပြီးတော့ဆဲဆိုရယ်ဆိုရင်ငါလာဆဲမလားဒီရှုထောင့်နဲ့ကြည့်ရင်ပြန်ပြီးတော့ရိုက်ချင်တယ်အဲ့လိုမဟုတ်ဘဲနဲ့ဒီလူကတော့လူလူနေနေသူစိတ်ဒုက္ခရောက်နေပြီဒုက္ခတွေလိုက်ရှာနေပြီအဲ့လိုပြောရင်ကိုယ်စိတ်ကစူဘူးမှုမဖြစ်ဘူးသူ့ကိုယ်ပဲသနာရတယ်။ဘုရားဒီဝဒကမြတ်စွာဘုရားကိုရန်စားတာမြတ်စွာဘုရားကကြောက်စိတ်လည်းမဖြစ်ဘူးအားငယ်တဲ့စိတ်လည်းမဖြစ်ဘူးကိုယ့်ဟာကိုယ်ဟာငါအတိတ်ကကံကြောင့်ဆိုပြီးတော့အတိတ်ကိုပြန်ပြီးတော့ပုံရိုးတာလည်းမလုပ်အဲ့ဒါမြတ်မဗုဒ္ဓဘာသာတွေအများကြီးလုပ်တယ်တိတ်မလုပ်နိုင်ကံတရားဆိုတာကအတိတ်တစ်ခုတည်းကိုပြောတာမဟုတ်ဘူးစေတနာဟံဘိက္ခဝေကမ္မဝဒံမိအခုဒီမှာကိုထားတဲ့စိတ်စေတနာကိုစိတ်နဲ့သဘောထားဒီကံတရားကပုံလို့ရည်ကြည့်ပြစ္ဆုတ်ရန်ဆန်လာတဲ့ဒေဝတက်ကိုမြတ်စွာဘုရားကကြောက်စေလည်းမဖြစ်ဘူးအတက်ကိုလည်းပုံယိုးပြီးတော့ညီးသွားမနေဘာဖြစ်လို့ဆိုတော့အော်ဒေဝတက်စိတ်ထားမတက်ဘူးအိတာမစ္စရိယအနေဆက်တော်ခံနေရတယ်မြတ်စွာဘုရားနဲ့အမျိုးတော်တယ်ဟုတ်ရောက်ပါတော့ခဆင်းလဲတော်တယ်တဝန်းခွဲလဲတော်တယ်အဲ့တော့မြတ်စွာဘုရားမြတ်စွာဘုရားဒီမှာမဖြစ်တော့ဒုနေနဲ့လက်မခံငယ်ကြတဲ့အတူကစား
ကစားလာတယ်ဆိုတော့အများကြီးကွာသွားတာအဲ့တော့သူအနေနဲ့လက်မခံမြတ်စွာဘုရားကိုသူများ attention ပေးတိုင်းသူများကြီးညိုတိုင်းသူများလက်ခံတိုင်းမလုံးမလဲဖြစ်တယ်ငါကြတော့ဖြစ်ထားပြီးတော့ငါကြတော့ခီးမဆိုင်ဘူးအဲ့ဒီစိတ်ကြီးဖြစ်တယ်အဲ့လိုဖြစ်တာကိုမြတ်စွာဘုရားသိတဲ့ခါကျတော့သူဘလို့ပဲယံစရံစဘလို့ပဲယံမူယံမူမြတ်စွာဘုရားကစိတ်ထဲမှာလုံးဝမတုံ့လှုပ် Facebook တံပေါ်နဲ့အဆင်းမှာမြတ်စွာဘုရားကိုအပေါ်နေပြီးတော့ကြောက်တုံးရင်လိမ့်အတေလိမ့်ချလိုက်တာမြတ်စွာဘုရားကိုတေချောင်းချမ်းသာအဲ့ဒါတော့မှမြတ်စွာဘုရားကသူ့ကိုပဲပြန်ပြီးတော့တနာတာအဲ့ဒီလိုတနာတဲ့အတွက်ကြောင့်မလို့နောက်စာအုပ်လေးတဲ့ဟုတ်resilience ဆိုတဲ့စာကောင်းစီ resilience emotional intelligence ဒီထဲမှာသူကပြောတော်ဆိုတော့တစ်ခါတစ်ခါအဆိုးမြင့်ဝါဒတွေဝင်တတ်တယ်တဲ့မဝင်ဘဲနဲ့မနေနဲ့အဆိုးမြင့်ဝါဒတွေမဝင်ဘဲနဲ့မနေနဲ့ဥပမာဒီခေါက်ဒီဘက်လမ်းလာတာဟိုအထူးဖြင့်မုံငင်းကြီးဆိုလမ်းကျမ်းတဲ့ခါကျတော့ဘုံဘုံနေနဲ့ကျမ်းတာလမ်းကျမ်းတဲ့ခါကျဖုံတယ်လေပေါ်အထူးဖြင့်ဖုံပေါ်တဲ့ဟာဖုံပေါ်လို့နဲ့ခါကျတော့တစ်ခါတစ်ခါစိတ်ထဲမှာဒီအဆိုးမြင်တဲ့ negative အတွေးလေးတွေဝင်အဲ့လိုဝင်ပြီးဆိုရင် give yourself a cognitive intervention and counter defeatism thinking with an optimistic attitude adilo negative atwe win la le so positive atwe ne asa tho lai ba challenge your downbeat thinking and replace it with a positive outlook aso myan wa ga ပို့ပြီးတော့အောင်မြင်တယ်အဲဒါကတော့ပြန်မာလုတ်တဲ့ဟာတော့ဆိုနော်ဟို University of Wisconsin Tech ဘူဟာ Neuroscientist Professor Richard Davidson ဘာမောက်ခ David Richardson ဒီဦးနောက်ကိုလေ့လာတဲ့ဆရာကြီးသူကိုယ်တိုင် PhD တောင်းသားဘောကလေးကတရားထိုင်ဒီဆရာကြီးသူနဲ့ Massachusetts Institute of Technology MIT နာမည်ကြီးတက်တူတခုနောက်တခုအမေရိကန်သူတို့အတူတူအဲ့ဒီအရန်ကိုစိတ်ဖြစ်စည်းမှုများတဲ့ biotech company တခုသူတွေနံပါတ်လုပ်တယ်လူတွေသူတို့ရဲ့လုံအလုတ်ထဲမှာဘီတိဘယ်လိုဖြစ်နိုင်တော့တချို့လူကြတော့အလုတ်ထဲမှာဘယ်လိုပဲညီးတော့အလုတ်မရခင်တော့ဒီအလုတ်ရမ်းရခြင်းနဲ့အလုတ်ရလည်းရပြောညီးပဲညီးနေတာအဲ့တော့ဘာကြောင့်အဲ့တော့ဇာမျက်နှာ35ကိုဘုံဘုံဖတ်ကြမယ် To tackle this in the workplace Davidson team with a Z 24/7biotech startup and made his expert John Campbell of the University of Massachusetts. Take outfit instruction in mindfulness, an attention training method that teaches the brain to register anything happening in the present moment with full focus but without reacting.ဒီပါမောက္ခခြင်းနေရော
နေအောင်စလုံးသိပ္ပံပညာရှင်တယောက်ကဆရာဝန် MIT ရဲ့ Professor Kabat-Zinn လက် John Kabat-Zinn ရဲ့ဆရာဝန် Wisconsin တက္ကသိုလ်ကဘာမောက်ခ David Richardson က New Scientist ဦးနောက်ပိုင်းဆိုင်ကျွမ်းကျင်တဲ့သူသူတို့နှစ်ယောက်အရာကိုဟိုနားရရမရှိပဲနဲ့အလုပ်လုပ်ရတဲ့ကုမ္ပဏီတစ်ခုအများစုက PhD နော်နာရမရှိမရှိဘူးဆိုတော့အလောက်ကပြင်ဆက်သွားနေတာပေါ့တချို့လူတွေကဒီတပတ်လားဒီတရက်လားအဲ့ဒါမျိုးပေါ့ဒါနဲ့ရုံးကပိတ်တယ်မရှိဘူးအရန်ကိုပရက်ရှာများတဲ့နေရာစေဖိစုများနေအဲ့ဒီမှာလူတွေကိုသွားပြီးတော့သူတွေနားတော့ပရမဆုံးသူတို့ပေးတဲ့သင်တန်းကတော့လူအားလုံးကိုပြောတာမဟုတ်ဘူးစိတ်ပါဝင်စားပြီးတော့လက်မှတ်ထိုးလာတဲ့လူတင်နန်းလာတယ်လို့အဲ့ဒါကိုသူတို့ရဲ့ CEO ကလည်းပဲခွင့်ပြုတယ်အလူ450လောက်နာလေ့ကျင့်သူတို့ဘုရားဆုံးပါလို့တောင်ဆိုတော့သူတို့ဥနောက်ကြောင်းသွားအောင်အကျင့်လေးတခုဒီနေ့ကမိနစ်30မိနစ်30ကျင့်ခိုင်းတယ်ပထမဆုံးအတချို့ program တွေမှာနှစ်နာရီလောက်ကြာလိုက်ရှိတယ်ဒါကတော့မိနစ်30လောက်တယ်အဲ့ဒါပါတော့ဆိုတော့ဝင်လေထွက်လေကိုစူးစမ်းအာယုံစူးစမ်းမှုထားခိုင်းဆိုလိုတာကအာနာပါနလောက်ခိုင်းတာပါ attention training သူတို့ခေါ်တယ်တတိတရားကိုattention trade attention ကအာယုံဆိုင်အလုပ်တစ်ခုကိုလုပ်တော့မှရှိအာယုံဆိုင်တယ်အဲ့ဒီအလုပ်ထဲအာယုံဆိုင်ကာမောင်းတော့မှရှိကာမောင်းတဲ့နေရာအာယုံဆိုင်အာယုံဆိုင်ပဲနဲ့မောင်းလို့မရဘူးအဲ့တော့ attention training the winning value ကြီးခိုင်းတယ်ဒီကြားထဲမှာပေါ်လာတဲ့distraction တွေပေါ်လာတဲ့အပြင်အာယုံတွေအဲ့ဒီအာယုံတွေကိုလိုက်ပြီးတော့တိခိုင်းတယ်ဒါပေမဲ့ without reacting တွားပြီးတော့မတုံ့ပြန်နဲ့ကောင်းနေဆိုးတဲ့တွားပြီးတော့မတုံ့ပြန်နဲ့မတုံ့ပြန်ပဲနဲ့သူ့ကိုဒီတိုင်းလက်ခံတယ် the instructions are simple တရားထိုင်ဖို့ထိုင်ရတော့လွယ်လွယ်လေးပဲ find a quietprivate place where you can be undistracted for a few minutes. Close your office door and mute your phone. Phone will pay ta bi do ko ye yong ne ma da ga phai bi di minute nei nge ko ko a chain pay ba. Number 1 sit comfortably with your back straight ba relax. Tet tet tan bi do ko khana ko ko short le tha da mae.တက်တက်ထားပါလေခါကိုထက်ထားနံပါတ်3 focus your awareness on your breath တတိကိုဝင်နေထွက်လေမှာထားပါ staying attentive to the sensation of the inhalation exhalation ဝင်နေထွက်လေနဲ့ရရှိလာတဲ့ခံစားမှုလေးထိတယ်ဆိုရင်ထိတယ်အဲ့ဒါလေးကိုattention ပေးပါခေကူးဆိုင်ပေးပါလေNumber 1, do not judge your breathing or trying to change. I'm alone here. To design better. She looked down at her and said, Maluk ban hai. To go lebe, kao ne sore, babido. Mowi pan hai. Number 1, see anything else.Thoughts, sound, whatever. Let them go, retain your attention. Kaunda ma pola de atandi, atwidi ararigo, tibiyin, winitwelezi janaba. Nyema nengema, teyatayinde, echeka nigo yudwabiyo palo. Pamontani tisi jina jini. Tisao go, habra teke duane, wela viruti ma la pajara. Tijang tisi jino, pamonozi ma,
တရားထိုင်တဲ့ဤတွေရှိနေတယ်သူများတွေကဒီလိုလက်ချင်းနေတယ်ဆိုတော့ဒါလေးတွေပြည့်စုံတကယ်သိပ္ပံဉာဏ်ရှင်တွေလုပ်နေAfter 8 weeks and an average of 30 minutes a day practicing mindfulness, the employee has shifted their ratio from tilt toward the stressed out right side to leaning toward the resilient left side. Oh, now you have to shape and prepare the cortex can bend and yashi.ညာဘက်ကအလုံးလုံးရင်အဲ့လိုပါစိတ်လှုပ်ရှားမှုတွေခင်ဗျာဘယ်ဘက်ကအလုံးလုံးရင်အဲ့လို calming ဖြစ်တယ်ဒီနေ့အဲ့တော့ရှစ်ပတ်တွင်းမှာတနေ့ကိုမိနစ်30ထိုင်ညာဘက်မှာရှေ့ကညာဘက်မှာအလုံးလှုပ်တာများတယ်အုံနောက်ကဘယ်ဘက်မှာသွားပြီးအလုံးလှုပ်တယ်ညာဘက်မှာအလုံးလှုပ်တာသွားစိတ်လှုပ်ရှားမှုနဲ့ပတ်သက်စိတ်လှုပ်ရှားမှုရှိတဲ့ခါကျမှပျော်ရွှင်မှုကသူနားလေကလေးတွေဆိုရင်တခါတခုပေးလိုက်ရင်သူတို့တခုရရင်ဘာပဲကြရရအဲ့ဒါအရန်ကိုစိတ်လှုပ်ရှားမှုဖြစ်တယ်အခုကြတော့အုံနောက်ကဘုရားဒါသူတို့ဓာတ်ပေါ်ညာရိုက်ထားတာနော် FMRI ဆိုတဲ့စက်ကြီးတွေနဲ့ရိုက်ထားတယ်တရားထိုင်နေချိန်ရိုက်တရားမထိုင်ခင်မှာရှစ်ပတ်မတိုင်ခင်ဘုဒီတရားစမထိုင်တော့ရိုက်ထားတယ်တရားထိုင်ပြတပတ်မှရိုက်ထားတယ်နှစ်ပတ်မှရိုက်ထားတယ်အဲ့ဒါမျိုးရှစ်ပတ်ကြာတဲ့ခါကျတော့တို့ဥနောက်ကညာဘက်အလုတ်များတာနေပြီးတော့ဘယ်ဘက်မှအလုတ်သွားလို့ညာဘက်ကျတော့ excitement ညာတယ်ဘယ်ဘက်ကျတော့ဒီငြိမ်မှုပုံညာတယ်အဲ့ဒါဒီငြိမ်ဒီစိတ်လှုပ်ရှားမှုမပါပဲနဲ့အဲ့ဒီလူတွေကပီတိစားပြီးတော့ခံစားတာ What's more ပို့ပြီးတော့စိတ်ဝင်စားစရာကောင်းတာ They said they remember what they love about their work အဲ့ဒါပို့ပြီးတော့ဟိုစိတ်ဝင်စားစရာကောင်းတာကတော့အလုပ်တို့ရဲ့အလုပ်မှာတို့ဘာဘာလုပ်တာကိုကြိုက်တယ်ဘာလုပ်တာဘာလုပ်လိုက်တော့ job satisfaction ဆိုတာဒီအလုတ်မှာကြော်ရှင်မှုရရှိတယ်အလုတ်ကပေးတဲ့ပီတိရရှိစေအဲ့ဒါသူတို့ပို့ပြီးတော့မှတ်မိတယ်ပုံမှန်ဆိုရင်အဲ့ဒါမှမှတ်မိဘူးမလုတ်ရသေးတဲ့အလုတ်လုတ်တန်းလိုက်တဲ့ခါမှာကောင်းကောင်းမွန်မွန်မလုတ်ဖြစ်တဲ့အလုတ်အဲ့ဒီလိုပို့ပြီးတော့သတိရ negative bias ပေါ့လူတယောက်ဒီလိုတမောင်ကြီးဆောက်တယ်ဆိုတော့ဘုံတို့အုတ်အချက်ပေါင်းတထောင်စီရလဲဆိုရင်မတော်တဆအုတ်တချက်ကစောင်းသွား996ချက်ကတော့ဆက်လာပါပါစီနေတယ်တချက်ကဘလို့ဖြစ်ပြီးတော့စောင်းသွားလဲမလို့စောင်းသူစိတ်ထဲမှာဒီစောင်းသွားတဲ့တချက်ပဲသူလာပြီးတော့စိုးမိုးနေအဲ့ဒီအချိန်မှာလှပတဲ့အုတ်အချက်996ချက်သူမေ့သတိမရဘူးလူညာဆိုအဲ့လိုဖြစ်တယ်အဲ့ဒီတခြားတဲ့ကိုခဏခဏသတိရတော့သူအာကောင်းပြီးတော့တခြားကိုတစ်ခါသတိရရင်၄ချက်ဖြစ်သွားတယ်နောက်တစ်ခါသတိရရင်၄ချက်ဖြစ်သွားအဲ့လိုသူကသူမြောင်မြောင်သွားတော့သူကသူများပါဘသူကများအောင်လုပ်တော့သူ့ကိုသတိရခြင်းဖြင့်များအောင်လုပ်တာအနုဆိုတာလေပါဠိစကားအနုဆိုတာ again and again မကြာခဏအဲ့ဒီလိုမကြာခဏမဲဒီ emotion တွေကိုတတိယလိုက်လို့သူ့ကိုများအောင်လုပ်လိုက်တယ်ဆိုရင်အဲ့ဒါကိုအနုတရားလို့ခေါ်တယ်အနုတရားအဆိုးဘက်ကအကောင်းဘက်က positive emotion ကိုကြတော့ကောင်းအောင်အဲ့ဒီလိုမကြမကြတတိယလိုက်ဆိုရင်သူ့ကြတော့အနုမောဒနာအနုချင်းတူတူပဲအနုကအဖန်ဖန်ထက်ထက်ကြိမ်ဖန်များစွာအဲ့လိုအတိတ်ပဲ They got in touch with what had brought them energy in the first place.
သူတို့ကိုအာအင်ကြည့်စီတဲ့အရာတွေကိုသူတို့ပြန်ပြီးတော့သတိရတယ်သူတို့ပြန်အဲ့ဒီအရာတွေနဲ့ပြန်ပြီးတော့ဆက်သွယ်နိုင်တယ်ပေါ့ဆက်သွယ်နိုင်အဲ့တော့ဆယ်တန်းရောက်သွားလို့ရှစ်တန်းအောင်လက်မှတ်ကိုပြန်ကြည့်တဲ့အခါမှာရှစ်တန်းအောင်အောင်ကိုကြိုးစားခဲ့တယ်လုံလဝိရိယလေးကိုဆရာသမားကြိုးစားပြီးတော့သင်ပေးတာလေးမိဘတွေကြိုးစားပြီးတော့ထပ်ပံ့ပေးတာလေးအားပေးတာလေးအဲ့ဒါလိုပြန်သတိရခုနှစ်တန်းကြံကြည့်နေပဲခုနှစ်တန်းကပေးတဲ့ပီတိရတယ်၆တန်းကြံကြည့်နေပဲ၆တန်းအောင်လက်မှတ်ကပေးတဲ့ပီတိရတချို့ပွဲတွေရပြီနှစ်တွေကြာသွားပြီ10နှစ်15နှစ်အောင်လက်မှတ်ဘယ်နေမှမသိဘူးသူ့ကြည့်ပြီးတော့လည်းပဲပီတိမဖြစ်နိုင်ဘူးဘာဖြစ်လို့တော့စိတ်လှုပ်ရှားမှုမရှိတော့လို့စိတ်လှုပ်ရှားမှုမရှိတော့ဘူးဘုံမြန်မာလိုပြောတာဒီလောက်ဆိုရင်တော်တော်လေးကြည့်စင်ဘုံဘုံရှမ်းတို့9မိနစ်10မိနစ်လောက်ပြောလိုက်ပါနော်ဒါကမဟုတ်ခမဲ့တဲ့ဟောက်ဘုတ်ပင်ပီတီနဲ့တယ်လည်းဟဲ့ချင်းလူတယ်လည်းဟုတ်ချက်ပီတီပီတီနဲ့မန်ဇာဤဆန်မန်ဟမ်ဇာဤဆန်လေပေါ့နဲ့မန်ဇာဤဆန်နဲ့ကောင်းထိုက်တဲ့ဝါဇုတ်တင်တဲ့လောင်ဇုတ်တင်တဲ့တော့ကောင်းထိုက်တယ်ဝါလူမှုနဲ့ကောင်းတဲ့တဲ့မူဖူမကဲထမ်းပေါ်လေးမလေးငှောကခမဲ့တဲ့မင်းတန်းထမ်းဟောဟောဟောမထင်ဟောမထင်လေးexcitement and man kwam man khaw ma sel lo sha mu ne kwam thai khaw ma thai tin tin haw sai kwam thai khan nai na sai tin tin kham phong na pok khaw le khong ma ne haw sai tin tin hai tin tin pok ka sik khong ma na ne yip doi kam khun cha de khun yip doi cha de au sai no ho ma de ka doi ne man sam sai ne man tin tinแต่ขยี้ไว้นะเมื่อไหร่จะไล่ค่ะจะไล่วันไล่ขยี้ไว้อ่ะก็ไหนปะกะเอาเมาไหนไหนมึงไปเอาเมาก็เอาใส่ถ้วยอีกนึงเอาเมาพอดีเพิ่นขึ้นมาใส่ถ้วยขึ้นมาถ้วยนึงใส่เนี่ยมันตื่นเตียนไว้ไล่ของเหมือนเนี่ยใส่คงมากกว่าบางแขกนะกับบางแขกบางพวกกูกันพอขึ้นมาคืออันนั้นเขานุ่งปลอกเนี่ยแหละนะแทงปลอกแน่มหัศจรรย์อันนี้ไม่เล่นเขาแทงปลอกแน่มหัศจรรย์สีเนี่ยพอใส่สีนั่นแน่แน่เฮ้ยสังกูบนวากูบนถังเรียกเขากูบนวาห้องนี้เงินกูไม่เฮ้ยสังใส่สีเนี่ยอันเก่าอันเดียวละพวกมันเจ้าหน้าขาวมันจะหน้าขาวในใส่สีเก่าสีเหลียวเขาในกบฏสังเนี่ยมันเอาลงใส่จินเทียนวันใส่สีเก่าสีเหลียวเนี่ยยังดึกเป็นปีจิ้วนั่นแน่ผู้เขาในกักขันเนี่ยน้ำหรือควบแบบไม่เล่นหรอกกักขันมันสูงหรือควบกับไม่เล่นครับเขาบอกสั่งเนี่ยแข็งปีติมันนั่งนานเนี่ยพอคำในปิ่นสีมันคำในปิ่นสีมังฟอกในตาบัวไล่นะไม่เล่นคำปิ่นสีไม่เล่นเขาใกล้ปิ่นสีเนี่ยตาบัวไล่สองว่าพวกมันนั่งร้านนะเขาว่าใส่สีเหลียวกันใส่ผู้ย่องขี่ย่อพวกนั้นเนี่ยตาไล่เออลองเสือตื่นเตียนได้มันเกี่ยวกับอันหมายปนว่าความใจของเขาผ่าเพราะโจมนำใหม่เออที่เลยหัวลองเสือตื่นเตียนได้นะมันเป็นปีติอันปลอมมันจะปีติอันเด้เลยปองแสนก็เพื่อฉันที่ที่แม่ไหนมันหมดเงินนำหนักหมดเงินนำหนักด้วยอันไม่เลี้ยงเขาอะไรนุ่งข้อมมาคู่วันคู่วันอะไรแค่นั้นเงินเนี่ยหมดนำหนักหมดนำหนักนะอันหมดนำดื้อคนนุ่งตั้งไว้ในสัมผัสลวดเป็นกลางเพราะขี่ลวดเครื่องอันลวดเครื่องนั่นขี่แล้วสองสามเดือนนั่นขี่แล้วปีงอ่ะหมดนะยังเสด็จจื้อเสด็จเหลียวค่อยคำเก่ากว่าลายหมดเงินอย่างนั้นอันหมดนำเลยนั่นเป็นอย่างเป็นกลางเพื่อนเนี่ย
คุยหันไปว่ามันเก่าเนี่ยยากแบบนี้คืนเหตุอย่างอันเหมือนมดน้ำหนักอันมดน้ำเลยนั่นเดี๋ยวนี้ฉันพออยู่ซ้อมกันมานะโทมีนาเฮิร์ดอยู่ซ้อมกันมามีลองเธอกินเตี้ยนเอาเนี่ยพวกหาพ่อเหมือนแน่ยังมดมดอะไรเดี๋ยวไปกะหาก็เหมือนแท้นะเพราะเรื่องไม่เรียงเขาด้วยโกเก่าเนี่ยเขาพงเหมือนหรือมีหมักตาใช่ไหมอันนั้นเป็นอีสังเนี่ยเป็นอีสังแต่ด้วยจึงหือด้วยจึงหืออันพุทธพระเป็นเสาลากไว้ว่าปีที่เนี่ยนะมันอยู่ทั้งนอกเฮ้ยอันอยู่ทั้งนอกโคเหมือนทั้งนอกกาเหมือนทั้งนอกเฮิร์ดเหมือนทั้งนอกตั้งจินเหมือนทั้งนอกอันใช่ไหมของทั้งนอกไหนอันเท่าลากกว่าเมื่อไงในปับแฮปปี้เนสไม่ว่า 15% ไปว่านะลองซื้อจะอันอยู่ที่นั่นมาใน 15% คนอันซื้อไรก้าเหมือเสียแล้วชมซื้อเนี่ยมันชมซื้อไหนเพราะว่าปากวันแน่ๆมันชมซื้อไร 15 วันว่ะ 15 วันแต่เท้าหาวันใช่ไหมอีสานนั้นมันอยู่เนื้อเนื้อเลือดเท่าอ่ะมันปลาในเนื้อเนื้อเลือดเท่ามันเกิดมามันเพราะว่าที่หอที่เฮิร์นเนี่ยพอมีเป็นก้นใกล้ป้องในก่อลูกล้างก่อที่ซื้อเจอหยาบพออยู่ในเมืองในเวียงอันเป็นใกล้ขี่เนกเตียงกันรอดแล้วใครว่าสังก็มันสังว่าใครกว่าถ้าแล้วก็มันสังกว่าอันนั่นก่อมันเหตุหักซึมลองตั้งโขนจิ้มเข้ากันเนื้อเนื้อเลือดเขาอันนั้นทำเท้า5%มันกล้วยมะพร้าวเหมือนอันตั้งนอกใช่ไหม15%อันเกิดป้ามา40เท้าห่านเนี่ยทั้งหมดถึงมี40เลยแค่6%มันอยู่ที่ไหนมากเนี่ยอยู่ที่ห้องหัวไหวแต่เฮ้ยอยู่ที่ห้องหัวไหวแต่พวกห้องหัวไหวแต่ไหนไหนตึกอีคนซ้ำถึงซีเขากันว่าคนซ้ำถึงซีของคนวันดีคนวาจาสะตัวเขาคนไหนเขาดีขึ้นกว่าเกี่ยแค่ในแหละแต่เขาว่าเขาพอทุกข์เขาพอทุกข์เขาพอใจใจเสื่อสาเขาก็ใจเสื่อสาเอาคนมีน้ำใจหลังกันทั้งสองฝ่ายเอาคนอันมีน้ำใจดีทั้งสองฝ่ายเราควรเปลี่ยนศูนย์หนึ่งคดีว่ามันเป็นสองพอเบอร์สั่งทั้งสองฝ่ายเนี่ยทีเจนะมันเป็นหนึ่งต่อหนึ่งมะขมมันเป็นซุนต่อซุนมะขมกันเคยก็ข้าวก่อนมาสิ่งเดียวในทีเจนแหละน่าจะมันเป็นหลึกเป็นใหม่นั้นมันมออยู่คมนั้นแหละมันกะหาลองซื้อใจเห็นมอหาอำเภออะไรค่าขายซีถึงซีเบิร์นมันต่างใหญ่ใจลีแต่เขาก็เขาหมอว่นถึงลองทุกข์ขามันจะงั้นอันมันวานเนี่ยมันมัดตื้อเขาเนี่ยกบวนสังเนี่ยกบัวเขาหมอด้วยเนี่ยอันเช่นไหนไหนลองหมอด้วยเช่นไหนลองหมอไหวใจไหววางใจเช่นไหนสัง60% 60%เพราะว่าเขาจังไรจังไรกบนั้นเนี่ยสินทำกบัวมันจุ่มหอกกว่าที่แล้วก็มันจะว่าเขามาหลวงพ่อหลวงมองหัวใจสุดอันนี้กำมันปีมาในใจเขาในมีปีกี่มาเมื่อแกเขาน้ำหมอก
สาวขอเฮ็ดไว้แค่นั้นผมชมนะด้วยลูกจ้องเขาเยอะในตะการเขาสื่อสารเขาข้าเจอจะได้เฮ็ดไว้เป็นปีติอันเช่นนั้นมันฟ้าลงใส่ตื่นเต้นก็กำมันเป็นปีติ เป็นปีติก็เพราะนั้นแหละพวกใกล้ๆว่นลงนี้นะตรงนี้เมื่อด้วยลูกเมืองกองนะเมืองกองนะขุมอนนายาเฮาเนี่ยมาตั้งไว้ที่ไหนเป็นเมืองอันมีน้ำเฮ็ดกินง่ายหากินง่ายว่าด้วยเฮียมันก็มีลอยมีซ้ำในอันลองห่มลมก็ง่ายมันเลอไว้จังไหนอันนั้นเดี๋ยวเลยว่าเขาเจ้าคัดสรรวันที่ได้พอมาด้วยจังไหนเนื่องจากนั้นเป็นปีที่อันเขาเจ้ามีปีเนี่ยอันเขาเจ้ามีลองคัดสรรอันเจ้าเขาอันเขาเจ้าว่นตาเขาเนี่ยว่นตาเขาลงจังไหนมือเหลียวไหนอันไหนเขาดีเป็นปีที่เด้ๆนั่นเดี๋ยวดูว่นอันที่ดีมันต่อขันจังไหนในใกล้ๆว่นมันพอใกล้ว่นมันจังไหนก่อนผมลืมก่อนสิ่งทำบ่อนวาไว้ย้อนผักพังไว้ในหมอโหใจห้อขาดเผาน้ำหกจำบ่ออย่าไปลืมอ่ะอันนี้มันอย่าไปลืมผมลืมจังนั้นก่อนสังเกตว่าคนห้องในมันสั่งอะไรผมช่วงเชื่อมสั่งอะไรผมช่วงไหลก็นั่นแหละปีที่ในปีที่อันเจ้ามันอยู่ที่ไหลมันมาอยู่ที่ไหลมาเนี่ยมาที่อันเฮ็ดหายใจห้อนิ่มเนี่ยหมายหนึ่งหมายสองสามอันโมวดอันนี้มันอันเฮ็ดให้จะเขานิ่มในห้องว่าสตินะสติปัฏฐานอันโมวดอันนี้มัน positive thinking ในห้องว่าปิติห้องมุทิตาเพราะอยู่ที่นั่นเนาะไงปิติอันหมายมันอันเจริญมันจะได้เกิดมาปิติอันเกิดมาใช่ไหมไงมันอิงเนื้ออันตั้งนอกทางตั้งนอกนั่นพอเพ่งลงโค้งมาก็ลีลงโค้งเก่าก็ลีห้องทางใหญ่ของทางเลขของเขานับยังเขาคู่ก็ไงโดยมีเมตตาในเขาคู่ก็เขาก็เป็นก้นเป็นก้นเหมือนห้องมูระพกเกิดเมาแน่แน่ไรอีสังไว้ไรโคจิสังและมีการสายไว้คู่ก็คู่ก็เนี่ยคู่ก็เช่นไหนก็บนอะไรมันได้อีดูคู่ก็นะเสียมมันเสียมไตเสียมขามเสียมช้างเสียมย่างเสียมพุทธาภาษาเสียมเครียดเสียมมุสิกูเจ้าคือกูศาสนาเหมือนกันมันโมเดลขอบนนั่นแหละเพราะว่าเขาโมไว้ใจครุณาโมไว้ใจมุทิตาซึ่งในถึงปีที่ในจากเขาเนี่ยอันนี้เป็นปีที่อันเจริญอันหมาดนั้นเป็นปีที่อันอิงเนื้อคู่ของตั้งนอกในคู่ของตั้งนอกในใครเรียกก็เรียกใครอยากก็อยากให้ใหม่ก็ใหม่ให้เก่าก็เก่ามันเป็นสังจากเขาในเด็กมีปีที่อยู่สื่อเสียในขันตะการเขาเขาอ่อนกันต้องไว้ป่องเฉวยซึ่งไหนจะมีปีติห่างผังมันกูก็ขู่คนเสกคำตะกายเดือดที่มันมาเดือดที่อันนับเวทันยาอาลูปีติที่เสกเล่าชามุมาป่าเลยปีติเสกุนาเลยมีตะกาลามีมีเยปวามาเสกจีเนียงเลจินเชียงเชนละกาวกาวหน้าเด็กผมยินได้แต่กาวมีวาระกูความยาเชียงเชนละกาวปีติสุเรยยันนาตะเนะตะเนะจีบวาตุเตภีโรกูดวินกูปะไอ้ดวินไอ้ปะจีดวินจีปะอะสิเมเมตามันอยู่ไหนจ๋าได้ปกปู่ทุกปู่ญาญญาที่จ๋ามาสิ